ܝܠܘܦ̈ܢ، ܦܪܩ ܠܢ ܡܢ، ܡܟ ܕܐܡܪܚ، موضوع ܕܝܢ ܕܝܗܘܐ ܡܥܠܝ ܚܦܪܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܘܚܩܠ̈ܐ ܢܦܛܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܕܥܝܪܩ ܡܕܟܪܚ ܠܗ ܐܠܘܟܘܢ ܐܝܟܐ ܐܬܝܢܐ ܐܢܐ ܐܕܫ̈ܐ ܕܡܥܠܝ ܚܦܪܝܐ ܘܟܠ ܚܕ ܒܟܡܝܘܬܐ ܕܟܡܐ ܘܐܝܟܐ ܦܝܫܝ ܚܙܝܐ ܓܘ ܐܩܠܝܡܐ. ܗܪ ܗܕܟ ܫܪܚ ܗܘܐ ܠܢ ܒܣ ܐܝܬܠܢ ܚܩܠ̈ܐ ܢܦܛܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܐܡܝܪܢ ܛܠܘܟܘܢ ܦܠܓܝ ܠܬܠܬܐ ܟܢܘܫܝܬ̈ܐ، ܩܡ ܡܕܟܪܚ ܠܗ ܐܠܘܟܘܢ ܐܝܟܐ ܒܘܫ ܐܝܬ ܚܩܠ̈ܐ ܢܦܛܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܡܕܟܪܢ ܐܠܘܟܘܢ ܫܘܦܢ̈ܐ ܕܐܝܬ ܒܘܫ ܓܘܝܗܝ ܚܙܝܐ ܢܦܛܐ ܘܡܦܠܛܐ ܡܢ ܕܐܢܐ ܫܘܦܢ̈ܐ. ܗܕܝܐ موضوع ܕܝܢ ܝܠܘܦ̈ܢ ܝܠܗ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ ܒܘܨܝܐ ܘܕܪܫܬܐ، ܐܝܬܠܗ ܐܣܘܪܐ، ܐܟܐ ܐܝܬܠܢ ܫܟܝܢܐ ܕܐܩܠܝܡܐ ܡܢ ܓܒܐ ܕܡܐ ܡܢܕܝ؟ ܡܢ ܓܒܐ ܕܪܘܝܬܐ ܕܝܗܝ ܐܟܐ، ܘܦܠܚܬܐ ܬܪܝ، ܘܚܝܨܘܬܐ ܬܠܬܐ، ܘܪܘܟܒܐ ܐܪܒܥܐ. ܝܥܢܝ ܐܟܐ ܒܘܨܝܐ ܘܕܪܫܬܐ ܕܐܢܐ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ، ܐܟܐ ܐܝܬܠܗ ܓܒܐ ܒܘܬ ܪܘܝܬܐ ܕܝܗܝ ܘܦܠܚܬܐ ܕܝܗܝ، تقسيم ܕܝܗܝ، ܘܚܝܨܘܬܐ ܕܝܗܝ ܟܡܐ ܝܠܗ، ܘܪܘܟܒܐ ܕܝܗܝ ܡܐ ܝܠܗ. ܘܐܟܐ ܐܢ ܐܬܚ ܚܙܚ ܐܟܐ ܒܘܬ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ، طبعا ܐܢ ܐܬܚ ܫܩܠܚ ܠܗ ܡܟ ܕܐܡܪܚ ܐܠܘܟܘܢ مختصر، ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܠܐ ܝܠܗ ܡܚܘܫܒܢܐ ܒܐܣܟܝܡܐ ܬܪܝܨܐ ܝܢ ܒܨܘܪܬܐ ܬܪܝܨܬܐ، ܝܥܢܝ ܡܢ ܓܒܐ ܕܐܝܢܝ؟ ܡܢ ܓܒܐ ܕܫܘܠܛܢܐ ܥܝܪܩܝܐ. ܫܘܠܛܢܐ ܥܝܪܩܝܐ ܐܝܓܗ ܕܡܚܫܒܢ مثلا، ܐܟܐ ܐܬܚ ܚܙܚ ܟܡܐ ܝܠܗ ܡܢܝܢܐ ܫܟܝܢܐ ܘܐܝܟܐ ܒܘܫ ܐܝܬ ܪܒܐ، ܟܠܗ ܠܐ ܦܐܫ ܡܚܘܫܒܢܐ ܒܐܣܟܝܡܐ ܡܟ ܕܐܡܪܚ ܫܘܝܐ، ܘܐܝܬ ܗܘܐ تلاعب ܓܘ ܕܐܘܐ ܡܢܝܢܐ ܕܫܟܝܢܐ ܩܕ ܠܐ ܗܘܐ ܗܘܐ، ܡܟ ܕܐܡܪܚ ܫܩܠܝ ܗܘܐ ܠܗ ܒܐܣܟܝܡܐ ܬܪܝܨܐ ܓܘ ܐܩܠܝܡܐ. ܐܟܐ ܐܝܬܠܢ ܝܠܘܦ̈ܢ ܦܝܫܠܗ ܥܒܝܕܐ ܓܘ ܥܝܪܩ ܚܘܫܒܢܐ ܡܘܢܝܐ ܕܫܟܝܢܐ. ܝܥܢܝ ܡܘܢܝܐ مثلا ܐܘܚܕܢܘܬܐ ܕܥܝܪܩ ܫܘܠܛܢܐ ܕܝܗ ܥܒܕܐ ܠܗ ܐܘܐ ܡܘܢܝܐ، ܘܐܬܚ ܚܙܚ ܡܢ ܕܐܝܢܝ ܫܢܬܐ ܦܝܫܠܗ ܥܒܝܕܐ ܡܘܢܝܐ ܕܐܩܠܝܡܐ. ܐܟܐ ܐܬܚ ܐܡܪܚ ܦܝܫܠܗ ܥܒܝܕܐ ܡܘܢܝܐ ܫܟܝܢܝܐ ܕܥܝܪܩ ܡܢ ܫܢܬܐ، ܐܬܚ ܚܙܚ ܡܢ ܕܐܝܢܝ ܫܢ̈ܐ ܦܝܫܠܗ ܥܒܝܕܐ ܡܘܢܝܐ. 1947 ܡܢ ܕܗܝ ܫܢܬܐ، ܘ1957، 1977، 1987 ܝܠܘܦ̈ܢ. ܓܘ ܕܐܢܐ ܫܢ̈ܐ ܦܝܫܠܗ ܥܒܝܕܐ ܡܘܢܝܐ. ܘܚܘܫܒܢܐ ܒܘܫ ܛܒܐ ܐܟܐ ܐܝܬܠܢ ܡܢ ܕܐܢܐ ܫܢ̈ܐ، ܡܨܚ ܐܡܪܚ ܚܘܫܒܢܐ ܒܘܫ ܛܒܐ ܝܠܗ ܫܢܬܐ. ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦ̈ܢ، ܓܘ ܕܐܝܢܝ ܫܢܬܐ ܚܘܫܒܢܐ ܒܘܫ ܛܒܐ ܝܠܗ؟ ܡܢܕܝ ܝܠܗ ܡܫܘܪܝܐ ܚܘܫܒܢܐ ܕܥܝܪܩ ܩܐ ܡܘܢܝܐ ܫܟܝܢܝܐ ܩܐ ܐܘܚܕܢܘܬܐ. ܐܟܐ ܐܝܬܠܢ 1947، 57، 77، 87. ܒܣ ܐܝܢܝ ܚܘܫܒܢܐ ܡܢ ܕܐܢܐ ܝܠܗ ܒܘܫ ܛܒܐ؟ 1957. ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦ̈ܢ، ܡܝܬܝ ܠܘܟܘܢ اختيارات، ܕܐܡܪܝܬܘܢ 1957. ܓܘ ܡܘܢܝܐ ܐܚܪܝܐ ܝܗܘܐ ܢܝܫܐ ܕܡܐ ܡܢܕܝ؟ سياسة ܘܐܘܡܬܐ. ܢܝܫܐ، ܐܟܐ ܡܨܚ، ܢܝܫܐ سياسة ܘܐܘܡܬܐ. ܩܡ ܡܦܠܚ ܠܗ ܫܘܠܛܢܐ ܥܝܪܩܝܐ ܩܐ ܫܟܝܢܐ ܕܐܩܠܝܡܐ. ܘܐܟܐ ܩܡ ܠܗ ܒܥܒܕܬܐ ܕܫܘܚܠܦܐ. ܫܘܚܠܦܐ ܕܡܐ ܡܢܕܝ؟ ܐܟܐ ܡܟ ܕܐܡܪܚ، ܒܘܬ ܫܘܠܛܢܐ ܥܝܪܩܝܐ ܩܐ ܡܢܝܢܐ ܕܫܟܝܢܐ. ܐܝܟ ܡܢܝ ܥܒܕ ܠܗ، ܡܛܘܥܠ ܠܗ ܒܘܬ ܡܢܝܢܐ ܫܟܝܢܐ ܫܘܠܛܢܐ ܥܝܪܩܝܐ؟ ܐܝܟ ܩܘܪܕܝܐ، ܬܘܪܟܡܢ، ܩܘܪܕܝܐ ܘܬܘܪܟܡܢ ܝܠܘܦ̈ܢ ܘܟܠܕܝܐ ܘܐܬܘܪܝܐ. ܟܠܕܝܐ ܘܐܬܘܪܝܐ. ܝܥܢܝ ܐܘܐ ܝܠܗ ܥܒܝܕܐ ܡܘܢܝܐ ܒܘܬ ܫܟܝܢܐ، ܘܡܢ ܓܒܐ ܕܦܠܚܬܝܗܝ ܘܪܘܝܬܝܗܝ ܘܚܝܨܘܬܝܗܝ ܘܪܘܟܒܐ ܕܝܗܝ، ܒܣ ܬܡܐ ܥܒܕ ܠܗ ܐܟܐ ܡܘܦܠܚ ܠܗ سياسة ܘܐܘܡܬܐ، ܢܝܫܐ ܕܡܐ ܡܢܕܝ؟ خاصة ܩܐ ܩܘܪܕܝܐ ܘܬܘܪܟܡܢ ܘܟܠܕܝܐ ܘܐܬܘܪܝܐ. نسبة ܩܕܡܝܬܐ ܘܐܝ ܡܟ ܕܐܡܪܚ أولوية ܬܡܢ ܝܗܒܝ ܗܘܐ ܠܗ ܐܘܐ ܫܘܠܛܢܐ، ܒܣ ܩܐ ܥܪܒܝܐ، ܘأكيد ܫܘܦܢ̈ܐ ܐܚܪ̈ܢܐ ܡܙܝܕ ܗܘܐ ܠܗܝ ܩܐ ܙܝܕܬܐ ܕܡܢܝܢܐ ܩܕ ܗܘܐ ܩܐ ܥܪܒܝܐ ܒܘܫ ܪܒܐ، ܘܡܫܟܢܝ ܗܘܘ ܫܘܦܢ̈ܐ، مثلا ܐܝܬܠܢ ܚܕܟܡܐ ܫܘܦܢ̈ܐ ܡܢ ܥܬܝܩܘܬܐ ܡܘܬܒܐ ܥܪܒܝܐ ܓܘ ܕܐܢܐ ܫܘܦܢ̈ܐ ܕܩܘܪܕܝܐ ܘܦܢܝܬܐ ܕܝܗܝ، ܐܝܐ ܒܚܕ ܡܘܦܠܚ ܠܗ ܚܕ سياسة ܩܐ ܡܬܒܬܐ ܕܡܐܟ ܕܐܡܪܚ ܥܪܒܝܐ ܒܫܘܦܢ̈ܐ ܕܩܘܪ̈ܕܝܐ ܘܡܦܠܛܬܐ ܕܩܘܪ̈ܕܝܐ ܡܢ ܕܐܢܐ ܫܘܦܢ̈ܐ ܘܡܬܒܬܐ ܕܥܪܒܝܐ. طبعا ܐܝܐ ܟܠܗ ܝܠܗ ܡܐܟ ܕܐܡܪܚ ܢܝܫܐ ܕسياسة، ܝܠܘܦܢ ܟܠܗ ܝܠܗ ܒܘܬ سياسة. ܐܟܐ ܝܠܗ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ. ܡܢܕܝ ܩܕܡܝܐ ܘܐܢܢܩܝܐ ܒܘܫ ܪܒܐ ܝܠܗ ܝܠܘܦܢ ܡܐ ܡܢܕܝ ܝܠܗ، ܐܟܐ ܡܢ ܓܒܐ ܕܡܐ ܡܢܕܝ ܝܠܗ ܐܢܐ ܓܒܢ̈ܐ ܕܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ. ܐܟܐ ܡܨܚ ܐܡܪܚ ܡܢ ܓܒܐ، ܐܟܐ ܐܝܬܠܢ ܕܪܘܝܬܐ، ܡܢܕܝ ܬܪܝ ܐܝܬܠܢ ܦܠܚܬܐ، ܡܢܕܝ ܐܚܪܢܐ ܐܝܬܠܢ ܚܨܘܬܐ، ܘܐܝܬܠܢ ܠܐܟܐ ܪܘܟܒܐ ܝܠܘܦܢ. ܐܢ ܐܡܪܝ ܠܘܟܘܢ ܐܟܐ ܦܐܫ ܥܒܝܕܐ ܡܘܢܝܐ ܫܟܝܢܝܐ، ܒܐܝܢܝ ܫܢܬܐ ܦܝܫܠܗ ܥܒܝܕܐ ܡܘܢܝܐ ܫܟܝܢܝܐ؟ ܕܐܡܪܝܬܘܢ ܡܢ ܫܢܬܐ ܕܡܫܘܪܐ ܠܗ 47. ܐܢ ܐܬܐ ܠܗ سؤال ܡܢ ܕܐܝܢܝ ܫܢܬܐ ܦܝܫܠܗ ܡܫܘܪܝܐ ܡܘܢܝܐ ܫܟܝܢܝܐ ܕܥܝܪܩ، ܕܐܡܪܝܬܘܢ ܓܘ ܫܢܬܐ ܕ47. ܐܢ ܐܡܪ ܐܝܢܝ ܫܢܬܐ ܡܫܘܪܐ ܠܗ، ܐܘܐ ܐܟܐ ܡܫܘܪܐ ܠܗ. ܘܗܪ ܗܕܟ 59 ܘ77 ܘ87، ܓܘ ܕܐܢܐ ܫܢ̈ܐ ܐܟܐ ܦܝܫܠܗ ܡܘܢܝܐ ܫܟܝܢܝܐ ܩܐ ܐܘܚܕܢܘܬܐ ܕܥܝܪܩ. ܐܟܐ ܒܢܝܫܐ ܕܡܐ ܡܢܕܝ ܦܝܫܠܗ ܥܒܝܕܐ ܐܘܐ ܡܘܢܝܐ؟ ܒܢܝܫܐ سياسة ܘܐܘܡܬܐ. ܐܟܐ ܐܢ ܐܡܪܝ ܛܠܘܟܘܢ ܐܝܢܝ ܫܢܬܐ ܗܘܝܐ ܡܚܘܫܒܢܬܐ ܒܘܫ ܛܒܬܐ ܡܢ ܒܝܢ ܕܐܢܐ ܫܢ̈ܐ، ܐܢܐ ܫܢ̈ܐ ܦܝܫܠܗ ܡܘܕܟܪܐ، ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ ܡܕܟܪܝܬܘܢ ܫܢܬܐ ܕ1957. ܒܣ ܐܝܢܝ ܫܢܬܐ ܡܫܘܪܐ ܠܗ؟ 47. ܐܟܐ ܢܝܫܐ سياسة ܘܐܘܡܬܐ ܕܩܡ ܦܠܚ ܠܗ ܫܘܠܛܢܐ ܥܝܪܩܝܐ ܕܪܩܘܒܠ ܕܡܢܝ ܗܘܐ؟ ܩܘܪܕܝܐ، ܬܘܪܟܡܢ، ܟܠܕܝܐ ܘܐܬܘܪܝܐ. ܝܠܘܦܢ ܐܟܐ ܦܪܩܐ ܝܠܗ ܐܘܐ ܡܠܘܐܐ ܕܝܢ. ܐܬܚ ܚܙܚ موضوع ܐܚܪܢܐ ܝܠܗ، ܝܠܘܦܢ ܐܝܬܠܢ موضوع ܐܚܪܢܐ ܝܠܗ ܙܝܕܬܐ ܘܪܘܝܬܐ ܫܟܝܢܝܬܐ ܓܘ ܐܩܠܝܡܐ. ܙܝܕܬܐ ܘܪܘܝܬܐ ܫܟܝܢܝܬܐ ܓܘ ܐܩܠܝܡܐ ܟܘܪܕܣܬܢ، ܥܝܪܩ. ܐܬܚ ܚܙܚ ܠܐܟܐ ܙܝܕܬܐ ܘܪܘܝܬܐ ܝܠܘܦܢ ܫܟܝܢܝܬܐ ܕܐܩܠܝܡܐ ܕܟܘܪܕܣܬܢ، ܥܝܪܩ. ܝܠܘܦܢ، ܢܝܫܐ ܡܢ ܙܝܕܬܐ ܫܟܝܢܝܬܐ ܐܟܐ ܐܝܬܠܢ ܝܠܗ ܡܐ؟ ܢܝܫܐ ܡܢ ܙܝܕܬܐ ܘܪܘܝܬܐ، ܐܟܐ ܢܝܫܐ ܡܢ ܝܠܘܦܢ ܙܝܕܬܐ ܫܟܝܢܝܬܐ ܝܠܗ ܫܘܚܠܦܐ ܟܝܢܝܐ، ܝܠܗ ܫܘܚܠܦܐ ܟܝܢܝܐ. ܐܟܐ ܐܝܬܠܢ ܝܠܘܦܢ ܝܠܗ ܫܘܚܠܦܐ ܟܝܢܝܐ، ܦܠܝܛܐ ܡܢ ܦܘܪܫܢܐ. ܦܠܝܛܐ ܡܢ ܦܘܪܫܢܐ ܒܝܢ، فراغ، ܒܝܢ ܡܢܝ؟ ܐܟܐ ܐܢ ܐܬܐ ܠܢ ܫܘܐܠܐ ܝܠܘܦܐ، ܒܝܢ ܝܠܝܕܐ ܘܡܝܬܐ. ܐܟܐ ܥܒܕܝܬܘܢ انتباه ܝܠܘܦܢ، ܐܢ ܐܬܐ ܠܢ ܫܘܐܠܐ ܢܝܫܐ ܡܢ ܙܝܕܬܐ ܝܠܘܦܢ ܫܟܝܢܝܬܐ، ܫܟܝܢܝܬܐ ܐܟܐ ܡܢ ܙܝܕܬܐ ܫܟܝܢܝܬܐ ܝܠܗ ܫܘܚܠܦܐ ܟܝܢܝܐ ܦܠܛܐ ܒܝܢ ܦܘܪܫܢܐ ܕܡܢܝ؟ ܝܠܝܕܐ ܘܡܝܬܐ. ܝܥܢܝ ܗܘ إحصاء، ܟܡܐ ܐܝܬܠܢ ܝܠܝܕܐ ܘܟܡܐ ܐܝܬܠܢ ܡܝܬܐ. ܐܢ ܐܬܐ ܠܢ ܫܘܐܠܐ ܒܣ ܒܝܢ ܝܠܝܕܐ ܝܢ ܡܝܬܐ، ܝܢ ܝܠܝܕܐ ܘܡܝܬܐ، ܝܢ ܬܐܡܪܝܟܘܢ ܠܐ ܐܝܬ ܟܘ ܦܘܪܫܢܐ ܒܝܢܬܝܗܝ. ܐܟܐ ܐܝܬܠܢ ܡܐܟ ܕܐܡܪܝ ܛܠܘܟܘܢ ܝܠܘܦܐ، ܒܝܢ ܝܠܝܕܐ ܘܡܝܬܐ. ܘܐܗܐ ܓܠܝܐ ܒܡܬܚܐ ܕܫܢ̈ܐ ܕܟܡܐ؟ ܘܐܗܐ ܦܝܫܐ ܓܠܝܬܐ ܒܝܢ ܫܢ̈ܐ. ܐܬܐ ܚܙܚ ܒܝܢ ܕܐܢܝ ܫܢ̈ܐ ܦܝܫܠܗ ܓܠܝܬܐ ܐܝܐ ܦܘܪܫܢܐ ܒܝܢ ܝܠܝܕܐ ܘܡܝܬܐ. 1957 ܘܐܝܬܠܢ 1965. ܝܠܘܦܢ، 65 ܒܝܢ ܕܐܢܐ ܬܪܝ ܫܢ̈ܐ. ܦܘܚܡܘܬܐ ܙܝܕܬܐ ܫܟܝܢܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ. ܦܘܚܡܘܬܐ ܙܝܕܬܐ ܫܟܝܢܝܬܐ ܓܘ ܐܩܠܝܡܐ ܟܘܪܕܣܬܢ ܝܠܗ فراغ. ܐܢ ܐܬܐ ܠܢ ܫܘܐܠܐ ܝܠܘܦܐ، ܦܘܚܡܘܬܐ ܫܟܝܢܝܬܐ ܟܡܐ ܝܠܗ ܓܘ ܐܩܠܝܡܐ ܕܟܘܪܕܣܬܢ؟ 2.4 ܓܘ 100. ܐܝܐ ܝܠܗ ܦܘܚܡܘܬܐ ܕܙܝܕܬܐ ܫܟܝܢܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܕܥܪܐ ܠܐܝܬܘܬܐ ܕܒܨܝܪܘܬܐ ܓܘ ܥܡܠܝܬܐ ܕܡܘܢܝܐ. ܘܕܥܪܐ ܐܗܐ ܥܠܬܐ، ܒܨܘܪܘܬܐ، ܐܟܐ ܐܝܬܠܢ ܝܠܘܦܢ، ܒܨܘܪܘܬܐ ܓܘ ܥܡܠܝܬܐ ܡܘܢܝܐ. ܝܥܢܝ ܐܢ ܐܡܪܝܟܘܢ ܛܡܐ، ܡܐܟ ܕܐܡܪܚ ܦܚܡܘܬܐ ܫܟܝܢܝܬܐ ܕܐܩܠܝܡܐ ܕܟܘܪܕܣܬܢ ܝܗܘܐ 2.4%، ܝܥܢܝ نسبة ܟܡܝ ܝܠܗ، ܒܨܘܪܬܐ ܝܠܗ. ܥܠܬܐ، ܐܢ ܐܬܐ ܠܘܟܘܢ ܫܘܐܠܐ، ܕܐܡܪܝܟܘܢ فراغ، ܕܐܬܐ ܠܘܟܘܢ اختيارات، ܕܐܡܪܝܬܘܢ ܓܘ ܥܡܠܝܬܐ ܕܡܘܢܝܐ ܦܝܫܠܗ. ܝܥܢܝ ܐܟܐ خلل، ܐܟܐ ܦܝܫܠܗ ܒܥܠܬܐ ܕܒܨܘܪܘܬܐ ܓܘ ܥܡܠܝܬܐ ܕܡܘܢܝܐ. ܘܓܘ ܚܕܟܡܐ ܦܢܝܬ̈ܐ ܝܠܘܦܢ ܕܐܩܠܝܡܐ ܕܟܘܪܕܣܬܢ ܠܐ ܦܝܫܠܗ ܥܒܝܕܬܐ ܓܘܝܗܝ ܡܘܢܝܐ. ܠܐ ܦܝܫܠܗ ܥܒܝܕܐ ܓܘܝܗܝ ܡܘܢܝܐ. طبعا ܐܝܐ ܝܠܗ ܥܠܬܐ ܕسياسة ܫܘܠܛܢܐ. ܐܟܐ ܐܝܬܠܢ ܝܠܘܦܢ، ܓܘ ܡܬܚܐ ܕܫܢܬܐ 65، ܓܘ ܡܬܚܐ ܫܢܬܐ 1965 ܘ1977. ܐܟܐ ܚܫܒܢ ܙܝܕܠܗ ܦܚܡܘܬܐ ܕܫܟܝܢܐ ܕܐܩܠܝܡܐ. ܐܬܐ ܚܙܚ ܙܝܕܠܗ ܦܚܡܘܬܐ ܕܫܟܝܢܐ ܕܐܩܠܝܡܐ ܐܟܐ ܐܠ، ܝܥܢܝ ܪܡܠܗ 3.8%. ܝܥܢܝ ܐܟܐ ܝܗܘܐ 2.4، ܐܟܐ ܦܝܫܠܗ 3.8%. ܐܬܐ ܚܙܚ ܗܝ ܡܘܢܝܐ ܒܐܗܐ ܡܬܚܐ ܚܒܫܠܗ ܟܠܗ ܦܢܝܬ̈ܐ ܕܐܩܠܝܡܐ ܕܟܘܪܕܣܬܢ. ܥܠܬܐ ܡܘܢܝܐ ܚܒܫܠܗ ܥܠ ܟܠܝܗܝ ܦܢܝܬ̈ܐ ܕܐܩܠܝܡܐ ܟܘܪܕܣܬܢ ܕܥܝܪܩ ܝܠܘܦܢ. ܥܠ ܟܠܝܗܝ ܦܢܝܬ̈ܐ ܕܐܩܠܝܡܐ ܕܟܘܪܕܣܬܢ. ܐܟܐ ܓܘ ܫܢܬܐ ܕ1957، ܘܓܘ ܫܢܬܐ 1957. ܐܬܐ ܚܙܚ ܠܐܟܐ ܓܘ ܕܐܝܐ ܫܢܬܐ، ܐܟܐ ܡܐ ܓܕ ܫܒܪܐ ܝܠܗ ܓܘ ܕܐܝܐ ܫܢܬܐ 1957؟ ܡܛܐ ܠܗ ܡܘܢܝܐ ܕܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ، ܡܛܐ ܠܗ ܡܘܢܝܐ ܕܫܟܝܢܐ ܕܐܩܠܝܡܐ ܟܘܪܕܣܬܢ ܕܥܝܪܩ. ܐܬܐ ܚܙܚ ܡܐ ܝܠܗ ܡܘܢܝܐ ܕܝܗ. 1,732,000، 1,732,000 ܝܠܘܦܢ. ܚܙܚ عدد ܐܚܪܝܐ، 564، 564 ܦܪ̈ܨܘܦܐ. ܐܟܐ ܡܘܢܝܐ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܓܘ ܫܢܬܐ ܕ1957 ܡܛܐ ܠܗ ܠ1,732,564 ܦܪ̈ܨܘܦܐ ܝܠܘܦܢ. ܘܓܘ ܫܢܬܐ ܕ1987، ܓܘ ܫܢܬܐ 1987، ܝܥܢܝ ܐܝܐ 57 ܗܠ 87، ܡܛܐ ܠܗ ܡܢܝܢܐ ܫܟܝܢܐ ܕܐܩܠܝܡܐ ܐܠ، ܐܬܐ ܚܙܚ ܠܐܟܐ ܟܡܐ ܡܛܐ ܠܗ ܡܢܝܢܐ ܫܟܝܢܐ. 4 ܡܠܝܘܢ̈ܐ ܝܠܘܦܢ، ܡܛܐ ܠܗ ܐܠ 4 ܡܠܝܘܢ̈ܐ، ܐܝܬܠܢ صفر ܐܟܐ، 96,000، 4,096,115، 115 ܦܪ̈ܨܘܦܐ ܝܠܘܦܐ. ܝܥܢܝ ܚܙܘ ܐܟܐ ܟܡܐ ܝܠܗ؟ 1 ܡܠܝܘܢ. ܐܟܐ ܙܝܕ ܠܗ ܡܘܢܝܐ ܕܐܩܠܝܡܐ، ܡܛܐ ܠܗ ܠ4,096,115 ܦܪ̈ܨܘܦܐ ܓܘ ܫܢܬܐ ܕ1987 ܝܠܘܦܢ. ܐܟܐ ܙܝܕ ܠܗ ܡܢܝܢܐ ܕܐܩܠܝܡܐ، ܫܟܝܢܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ. ܐܟܐ ܡܛܝܐ ܝܠܗ ܡܘܢܝܐ ܕܝܗܝ ܠܗܘ، ܡܐܟ ܕܐܡܪܚ، ܡܢܝܢܐ. ܐܟܐ ܐܝܬܠܢ ܦܠܚܬܐ ܫܟܝܢܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ. ܦܠܚܬܐ ܫܟܝܢܝܬܐ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ. ܝܥܢܝ ܐܬܐ ܚܙܚ ܕܐܟܝ ܝܠܗ ܡܦܘܠܓܐ ܫܟܝܢܐ ܠܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ. ܐܟܐ ܐܝܬܠܢ، ܐܢ ܓܫܩܚ ܥܠ ܡܦܐ ܕܦܠܚܬܐ ܫܟܝܢܐ ܒܓܠܝܬܐ ܠܐ ܗܘܝܐ ܒܨܘܪܬܐ، ܡܐܟ ܕܐܡܪܚ ܒܨܘܪܬܐ ܡܦܚܠܬܐ ܫܘܝܐ. ܝܥܢܝ ܚܙܐ ܠܢ ܓܘ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܘܦܢܝ̈ܬܐ ܕܝܗܝ، ܟܠܝܗܝ ܠܐ ܝܠܗ ܫܘܝܐ ܡܢ ܓܒܐ ܦܚܠܬܐ ܕܦܠܚܬܐ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܡܢ ܥܬܝܩܘܬܐ ܝܠܘܦܢ ܫܠܐ ܠܗ ܥܡܐ ܩܘܪܕܝܐ ܓܘ ܦܢܝ̈ܬܐ ܕܩܢܝ ܗܘܘ ܥܠ ܡܥܠ̈ܐ ܟܝܢܝ̈ܐ. ܐܟܐ ܫܠܐ ܠܗ ܩܘܪܕܝܐ ܩܢܝ ܗܘܘ ܥܠ ܡܥܠ̈ܐ ܟܝܢܝ̈ܐ. ܝܥܢܝ ܕܐܢ ܫܘܦܢ̈ܐ ܕܗܘܝ، ܡܐܟ ܕܐܡܪܚ، ܡܥܠ̈ܐ ܟܝܢܝ̈ܐ ܘܦܪܝܘܬܐ، ܡܐܟ ܕܐܡܪܚ، ܕܡܝܐ، ܘܦܪܝܘܬܐ ܕܡܝܐ ܘܫܘܦܐ ܠܚܝܡܐ ܠܚܝܘܬܐ ܒܪܢܫܐ. طبعا ܒܪܢܫܐ ܐܝܡܢ ܕܚܙܐ ܚܕ ܫܘܦܐ، لازم ܗܘܐ ܓܘ ܕܝܗ، مثلا ܡܐܟ ܕܐܡܪܚ ܝܥܝܬܐ ܟܝܢܝ̈ܐ، ܗܘܐ ܠܢ ܓܘ ܕܝܗ ܦܪܝܘܬܐ ܕܡܝܐ، ܡܐܟ ܕܐܡܪܚ ܥܦܪܐ ܟܗܝܢܐ، ܡܘܙܓܐ ܠܚܝܡܐ، ܩܕ ܗܘܐ ܐܫܟܢܬܐ ܕܦܪܨܘܦܐ ܓܘ ܕܐܢܐ ܫܘܦܢ̈ܐ ܘܓܘ ܕܐܢܐ ܦܢܝ̈ܬܐ. ܐܟܐ ܡܨܚ ܐܡܪܚ ܫܠܐ ܠܗ ܒܪܢܫܐ ܓܘ ܙܒܢܐ ܥܬܝܩܐ، ܝܥܢܝ ܓܘ ܙܒܢܐ، ܝܥܢܝ ܡܢ ܙܒܢܐ ܟܐܦܝܐ، ܫܠܐ ܠܗ ܒܪܢܫܐ، ܝܠܗ ܒܫܘܪܝܐ ܕܚܝܘܬܐ ܕܝܗ ܓܘ، ܡܐܟ ܕܐܡܪܚ ܕܐܢܐ ܫܘܦܢ̈ܐ ܘܦܠܚ ܠܗ ܥܠ ܚܘܦܛܐ ܙܪܘܥܬܢܝܐ. ܐܟܐ ܘܦܠܚ ܠܗ ܥܠ ܚܘܦܛܐ ܙܪܘܥܬܢܝܐ. ܬܡܐ ܩܕ ܗܘܐ ܩܢܝܬܐ ܠܚܝܘܬܐ ܕܝܗ ܘܬܘܪܣܝܐ ܠܡܚܝܬܐ ܕܐܘܐ ܦܪܨܘܦܐ. ܐܟܐ ܐܝܬܠܢ ܘܒܢܐ ܠܗ ܡܬܘ̈ܬܐ، ܡܐܟ ܕܐܡܪܚ، ܘܐܦ ܒܢܐ ܠܗ ܡܕܝܢܬ̈ܐ. ܒܢܐ ܠܗ ܡܬܘ̈ܬܐ، ܡܕܝܢܬ̈ܐ. ܩܕ ܡܨܐ ܒܪܢܫܐ ܚܝܐ ܓܘ ܕܐܘܐ ܫܘܦܐ ܕܦܐܫ ܠܗ ܠܚܝܡܐ ܩܐ ܚܝܘܬܐ ܕܝܗ. ܝܠܘܦܢ. ܘܐܦ ܐܝܬܘܬܐ ܕܡܘܙܓܐ ܘܥܦܪܐ ܟܗܝܢܐ، طبعا ܐܦ ܐܝܐ ܐܝܬܠܗ ܐܢܢܩܝܘܬܐ. ܘܐܦ ܐܝܬܘܬܐ ܡܘܙܓܐ، ܡܐܟ ܕܐܡܪܝ ܛܠܝܟܘܢ، ܘܥܦܪܐ ܟܗܝܢܐ ܝܠܗ طبعا ܡܢ ܡܐܟ ܕܐܡܪܚ ܫܘܦܐ ܕܗܘܐ ܠܚܝܡܐ، ܘܝܠܗ ܡܐܟ ܕܐܡܪܚ ܚܕ سبب رئيسي ܩܐ ܚܝܘܬܐ ܕܒܪܢܫܐ. لازم ܗܘܐ ܠܢ ܡܘܙܓܐ ܟܗܝܢܐ ܩܐ ܘܕܗܘܐ ܠܢ ܚܝܘܬܐ. ܘܡܒܘܥܐ ܕܡܝܐ ܝܠܗ ܡܢ ܥܒܘܕ̈ܐ ܗܝܪܢ̈ܐ، ܡܒܘܥܐ ܕܡܝܐ. طبعا لازم ܗܘܐ ܠܢ ܫܘܦܢ̈ܐ ܕܚܝܐ ܒܪܢܫܐ ܓܘܗ ܦܪܝܘܬܐ ܕܡܝܐ. طبعا ܦܪܝܘܬܐ ܕܡܝܐ ܝܠܗ ܚܕ ܥܒܘܕܐ ܐܢܢܩܝܐ ܘܐܣܝܐ ܠܚܝܘܬܐ ܕܒܪܢܫܐ ܝܠܘܦܢ. ܘܐܟܐ ܓܘ، ܡܐܟ ܕܐܡܪܚ، ܡܘܢܝܐ ܕܫܢܬܐ، ܐܟܐ ܐܝܬܠܢ ܘܓܘ ܡܘܢܝܐ ܕܫܢܬܐ، ܐܬܐ ܚܙܚ ܓܘ ܕܐܝܢܝ ܡܘܢܝܐ ܕܫܢܬܐ، 1980، 1980 ܗܠ 1990، ܐܬܐ ܚܙܚ ܡܐ ܝܠܗ ܒܪܝܐ ܓܘ ܕܐܢܐ ܫܢܬܐ. ܒܪܐ ܠܗ ܫܘܚܠܦܐ ܓܘܪܐ ܥܠ ܦܠܚܬܐ، ܒܪܐ ܠܗ ܫܘܚܠܦܐ ܓܘܪܐ ܥܠ ܦܠܚܬܐ. ܐܬܐ ܚܙܚ ܦܠܚܬܐ ܕܡܐ ܡܢܕܝ؟ ܫܟܝܢܐ ܕܐܩܠܝܡܐ، ܫܟܝܢܐ ܕܐܩܠܝܡܐ. طبعا ܫܟܝܢܐ ܕܐܩܠܝܡܐ ܡܢ ܐܩܨܕܐ؟ ܩܘܪܕܝܐ ܕܝܠܗ ܚܝܐ ܓܘ ܕܐܢܐ ܫܘܦܢ̈ܐ. ܫܟܝܢܐ ܕܐܩܠܝܡܐ ܡܢ ܡܬܘ̈ܬܐ ܘܡܕܝܢܬ̈ܐ. ܡܢ ܡܬܘ̈ܬܐ ܘܡܕܝܢܬ̈ܐ. ܝܠܘܦܢ ܡܢ ܡܬܘ̈ܬܐ ܘܡܕܝܢܬ̈ܐ. طبعا ܐܟܐ ܐܝܡܢ ܒܪܐ ܠܗ ܫܘܚܠܦܐ ܡܢ ܫܢܬܐ ܕ1980، 1990، ܝܥܢܝ ܡܬܚܐ تقريبا ܕ10 ܫܢ̈ܐ. ܐܟܐ ܝܠܘܦܢ ܝܠܗ ܦܠܚܬܐ ܫܟܝܢܝܬܐ، ܐܬܐ ܚܙܚ ܡܢܕܝ ܩܕܡܝܐ، ܐܝܟܐ ܫܠܐ ܠܗ ܒܪܢܫܐ ܓܘ ܡܐܟ ܕܐܡܪܚ ܒܫܘܪܝܐ، ܡܢ ܙܒܢܐ ܟܐܦܝܐ ܥܬܝܩܐ، ܬܘܚܡܢܐ ܒܪܢܫܐ ܩܕ ܗܘܐ ܚܝܐ ܓܘ ܕܐܢܐ ܫܘܦܢ̈ܐ ܕܠܚܝܡܐ ܝܠܗ ܠܐܝܬ ܚܝܘܬܐ ܕܝܗ. ܡܐܟ ܕܡܨܚ ܐܡܪܚ ܠܐܟܐ، مثلا ܦܪܝܘܬܐ ܕܫܘܦܐ ܠܚܝܡܐ ܠܚܝܘܬܐ ܕܝܗ ܘܦܪܝܘܬܐ ܕܡܝܐ ܘܗܪ ܗܕܟ ܦܪܝܘܬܐ ܕܡܘܙܓܐ ܟܗܝܢܐ ܘܥܦܪܐ ܟܗܝܢܐ، ܩܐ ܕܡܨܐ ܒܪܢܫܐ ܚܝܐ. وطبعا ܦܪܝܘܬܐ ܕܡܝܐ ܝܠܗ ܡܢ ܐܣܐ ܐܢܢܩܝܐ ܐܦ ܗܘܐ ܠܚܝܘܬܐ ܕܒܪܢܫܐ، ܡܢ ܡܦܠܚܬܐ ܕܝܗܝ ܓܘ ܓܒܢ̈ܐ ܕܚܝܘܬܝܗܝ. ܘܐܟܐ طبعا ܒܪܢܫܐ ܡܢ ܫܘܪܝܐ ܕܚܝܘܬܐ ܕܝܗ ܦܝܫܠܗ، ܡܐܟ ܕܐܡܪܚ، ܥܒܕ ܠܗ ܝܨܝܦܘܬܐ ܩܐ ܒܢܝܬܐ ܕܡܬܘ̈ܬܐ ܡܢܕܝ ܩܕܡܝܐ ܘܚܪܬܐ ܡܫܘܪܐ ܠܗ ܒܢܝܬܐ ܕܡܕܝܢܬ̈ܐ. ܘܒܪܐ ܠܗ طبعا طبعا ܫܘܚܠܦܐ ܒܝܢ ܫܢ̈ܐ ܕ1980 ܘ1990، ܚܕ ܫܘܚܠܦܐ ܓܘܪܐ، ܐܟܐ ܩܐ ܦܠܚܬܐ ܕܫܟܝܢ̈ܐ ܓܘ ܡܬܘܬ̈ܐ ܘܡܕܝܢܬ̈ܐ. طبعا ܐܢ ܐܬܚ ܚܙܚ خاصة ܒܐܢܐ فترات ܐܚܪ̈ܝܐ، ܒܪܢܫܐ ܕܝܠܗ ܚܝܐ ܓܘ ܡܕܝܢܬ̈ܐ ܒܘܫ، ܝܥܢܝ ܡܢܝܢܐ ܕܝܗ ܒܘܫ ܝܠܗ ܪܡܢܐ ܡܢ ܚܝܘܬܐ ܕܒܪܢܫܐ ܕܝܠܗ ܓܘ ܡܬܐ. ܩܕܡܬܐ ܒܪܢܫܐ ܚܝܐ ܗܘܐ ܓܘ ܡܬܘܬ̈ܐ. ܚܪܬܐ ܒܥܒܪܬܐ ܕܙܒܢܐ ܘܫܚܠܦܬܐ ܕܡܐܟ ܕܐܡܪܚ ܕܚܝܘܬܐ ܕܒܪܢܫܐ، ܬܘܚܡܢ ܠܗ ܒܪܢܫܐ ܡܢ ܡܬܐ ܡܫܢܐ ܐܙܠ ܠܡܕܝܢܬ̈ܐ، ܘܗܝ ܕܥܪܐ طبعا أسباب ܐܝܬܠܢ ܪܒܐ ܩܕ ܒܪܢܫܐ ܐܙܠ ܠܐܢܐ ܫܘܦܢ̈ܐ. ܝܠܘܦܢ، ܐܟܐ ܪܘܟܒܐ ܐܝܬܠܢ موضوع ܫܟܝܢܝܐ ܕܐܩܠܝܡܐ ܕܟܘܪܕܣܬܢ. ܪܘܟܒܐ، ܝܠܘܦܢ، ܐܬܚ ܚܙܚ ܪܘܟܒܐ ܟܡܐ ܐܕܫ̈ܐ ܐܝܬܠܗ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܡܕܟܪܚ ܠܗ ܐܠܘܟܘܢ ܐܢܐ ܪܘܟܒ̈ܐ، ܘܐܬܚ ܚܙܚ ܐܢܢܩܝܘܬܐ ܕܝܗܝ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ ܝܠܘܦ̈ܐ ܪܘܟܒܐ ܕܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ. ܡܠܘܐܐ، موضوع ܕܝܢ ܝܠܗ ܪܘܟܒܐ ܕܫܟܝܢ̈ܐ ܐܩܠܝܡܐ ܟܘܪܕܣܬܢ ܕܥܝܪܩ. ܪܘܟܒܐ ܫܟܝܢܝܐ. ܐܟܐ ܐܡܪܝ ܠܘܟܘܢ ܡܐ ܝܢܐ ܐܕܫ̈ܐ ܕܪܘܟܒܐ ܫܟܝܢܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܡܢܕܝ ܩܕܡܝܐ، ܦܘܢܝܐ، ܝܠܘܦܢ، ܪܘܟܒܐ ܫܟܝܢܝܐ ܠܦܘܬ ܓܢܣܐ. ܐܟܐ ܠܦܘܬ ܓܢܣܐ ܐܝܬܠܢ. ܝܥܢܝ حسب الجنس، ܡܐ ܝܠܗ ܕܟܪܐ ܝܠܗ ܝܢ ܢܩܒܐ. ܡܢܕܝ ܬܪܝ ܐܝܬܠܢ ܪܘܟܒܐ ܥܘܡܪܝܐ ܫܟܝܢܐ. ܬܪܝ، ܪܘܟܒܐ ܥܘܡܪܝܐ ܫܟܝܢܐ. ܐܬܚ ܚܙܚ حسب الأعمار ܝܠܘܦܢ. ܟܡܐ ܝܠܗ، ܡܢ ܕܐܝܟܐ ܝܠܗ ܚܒܫ، ܐܝܬܠܢ ܐܦ ܐܝܐ ܬܠܬܐ ܟܢܘܫܝܬ̈ܐ، ܡܐܟ ܥܘܡܪܐ ܙܥܘܪܐ ܘܥܘܡܪܐ ܡܨܥܝܐ ܘܥܘܡܪܐ ܓܘܪܐ، ܡܐܟ ܫܩܝܠܐ ܗܘܐ ܠܢ ܓܘ ܚܕܢܘܬܐ ܕܥܝܪܩ، ܐܝܓܗ ܕܐܡܪ ܗܘܐ ܠܢ ܪܘܟܒܐ ܥܘܡܪܝܐ ܕܫܟܝܢܐ ܕܥܝܪܩ، ܩܡ ܡܕܟܪܚ ܗܘܐ ܠܗ ܐܠܘܟܘܢ، ܩܡ ܫܪܚܚ ܗܘܐ ܠܗ ܓܘ دروس ܐܚܪ̈ܢܐ، ܡܕܟܪ ܗܘܐ ܠܢ ܥܘܡܪܐ ܙܥܘܪܐ ܡܐܝܟܐ ܡܫܪܐ ܠܢ، ܘܥܘܡܪܐ ܓܘܪܐ ܘܥܘܡܪܐ ܡܨܥܝܐ. ܐܟܐ طبعا ܚܙܝܬܘܢ ܗܕܝܐ ܦܘܪܫܢܐ ܡܢ ܕܐܘܐ ܐܕܫܐ ܕܥܘܡܪܐ ܡܢ ܥܘܡܪܐ ܕܐܘܚܕܢܘܬܐ ܕܥܝܪܩ، فرق ܝܠܗ. ܐܝܐ ܝܠܗ ܓܘ ܐܩܠܝܡܐ، ܐܝ ܚܪܬܐ ܕܐܟܐ ܫܩܝܠܐ ܠܗ ܝܗܘܐ ܓܘ ܡܐܟ ܕܐܡܪܚ ܐܘܚܕܢܘܬܐ ܕܥܝܪܩ. ܠܐ ܝܠܗ نفس ܕܡܢܕܝ. ܐܟܐ ܐܬܚ ܫܩܠܚ ܪܘܟܒܐ ܬܘܕܝܬܢܝܐ ܫܟܝܢܝܐ. ܪܘܟܒܐ ܬܘܕܝܬܢܝܐ ܫܟܝܢܝܐ. ܐܪܒܥܐ. ܐܝܬܠܢ ܪܘܟܒܐ ܐܘܡܬܢܝܐ. ܪܘܟܒܐ ܐܘܡܬܢܝܐ. ܝܠܘܦܢ، ܐܟܐ ܫܘܐܠܢ ܡܐ ܝܠܗ ܠܐܢܐ ܢܘܩܙ̈ܐ؟ ܝܠܗ ܦܠܚ ܪܘܟܒܐ ܫܟܝܢܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܠܐܪܒܥܐ ܪܘܟܒ̈ܐ ܐܢܢܩܝ̈ܐ. ܡܐ ܝܢܐ؟ ܡܕܟܪܝܬܘܢ ܐܚܬܘܢ ܦܘܢܝܐ، ܕܐܡܪܝܬܘܢ ܪܘܟܒܐ ܫܟܝܢܝܐ ܠܦܘܬ ܓܢܣܐ، ܡܢܕܝ ܩܕܡܝܐ ܐܝܬܠܢ ܠܦܘܬ ܓܢܣܐ. ܬܪܝ، ܪܘܟܒܐ ܥܘܡܪܝܐ ܕܫܟܝܢܐ، ܝܥܢܝ ܠܦܘܬ ܥܘܡܪܐ ܐܟܐ ܐܝܬܠܢ. ܥܘܡܪܐ. ܐܟܐ ܠܦܘܬ ܓܢܣܐ، ܐܟܐ ܠܦܘܬ ܥܘܡܪܐ. ܐܟܐ ܬܘܕܝܬܢܝܐ، ܠܦܘܬ ܬܘܕܝܬܐ ܝܠܗ. ܝܥܢܝ ܐܬܚ ܚܙܚ ܡܐ ܝܠܗ ܬܘܕܝܬܐ. ܪܘܟܒܐ ܐܘܡܬܢܝܐ ܠܦܘܬ ܐܘܡܬܐ. ܝܥܢܝ ܡܐ ܝܠܗ ܐܘܡܬܐ ܕܝܗܝ. ܐܢܐ ܝܠܗ ܡܐܟ ܕܐܡܪܚ نقاط ܪ̈ܫܝܐ ܕܐܝܬܠܢ ܐܚܢܝ ܓܘ ܡܠܘܐܐ ܕܝܢ. ܐܬܚ ܚܙܚ ܠܐܟܐ ܝܠܘܦܢ، ܪܘܟܒܐ ܐܝܬܠܢ ܪܘܟܒܐ ܐܕܫܝܐ ܕܫܟܝܢܐ. ܐܬܚ ܚܙܚ ܐܘܐ ܪܘܟܒܐ ܐܕܫܝܐ ܕܫܟܝܢܐ، نقطة ܩܕܡܝܬܐ، ܪܘܟܒܐ ܫܪܚܚ ܠܗ ܫܟܝܢܝܐ. ܐܟܐ ܐܝܬܠܢ ܪܘܟܒܐ ܐܕܫܝܐ ܕܫܟܝܢܐ، ܐܕܫܝܐ ܠܦܘܬ ܓܢܣܐ. ܝܠܘܦܢ، ܦܘܬ ܓܢܣܐ. ܐܬܚ ܚܙܚ، ܐܟܐ ܡܐ ܝܠܗ ܒܐܡܪܐ؟ ܢܝܫܐ ܒܪܘܟܒܐ ܝܠܗ ܦܚܡܘܬܐ ܕܟܪܐ ܠܢܩܒܐ. ܢܝܫܐ ܝܠܗ ܦܚܡܘܬܐ ܕܟܪܐ ܠܢܩܒܐ. ܝܥܢܝ ܟܡܐ ܐܝܬܠܢ ܕܟܪ̈ܐ مقابل ܢܩܒ̈ܐ؟ ܟܡܐ ܐܝܬܠܢ ܕܟܪ̈ܐ مقابل ܢܩܒ̈ܐ؟ ܐܟܐ ܘܦܐܫ ܡܫܘܡܗܐ ܒܦܚܡܘܬܐ، ܡܐܟ ܕܐܡܪܚ، ܐܕܫܢܬܐ. ܦܐܫ ܡܫܘܡܗܐ ܒܦܚܡܘܬܐ ܐܕܫܢܬܐ. ܝܥܢܝ ܦܘܬ ܐܕܫܝܘܬܐ ܝܠܗ. ܕܟܪܐ ܠܢܩܒܐ. ܘܦܝܫ ܠܗ ܥܒܝܕܐ ܐܗܐ ܐܕܫܐ ܓܘ ܥܝܪܩ ܗܠ ܐܫܐ. ܦܝܫ ܠܗ ܥܒܝܕܐ ܓܘ ܥܝܪܩ ܗܠ ܗܫܐ. ܝܥܢܝ ܗܠ ܐܕܝܘܡ ܦܝܫ ܠܗ ܥܒܝܕܐ ܐܘܐ ܐܕܫܐ ܡܢ، ܡܐܟ ܕܐܡܪܚ، ܪܘܟܒܐ. ܐܝܬܠܢ ܬܪܝ ܪܘܟܒܐ ܥܘܡܪܝܐ ܫܟܝܢܐ، ܬܪܝ ܪܘܟܒܐ ܐܕܫܝܐ، ܪܘܟܒܐ، ܦܚܠܬܐ، ܥܘܡܪܝܐ، ܪܘܟܒܐ ܥܘܡܪܝܐ ܫܟܝܢܐ، ܝܥܢܝ ܐܝܐ ܝܠܗ ܝܠܘܦܢ ܠܦܘܬ ܥܘܡܪܐ. ܐܟܐ ܐܬܚ ܚܙܚ ܡܢ ܦܐܫ ܚܘܫܒܢܐ ܐܗܐ ܪܘܟܒܐ ܘܝܠܗ ܡܢ ܦܠܚܬܐ ܕܟܢܘܫܬܐ ܥܘܡܪܝܐ، ܝܥܢܝ ܐܝܬܠܢ عمار. ܐܟܐ ܐܝܬܠܢ ܝܠܘܦܢ ܦܠܓܝ ܠܦܘܬ ܥܘܡܪܐ، ܐܢ ܕܝܠܗ مثلا ܓܘܪܐ، ܐܢ ܕܝܠܗ مثلا ܥܘܡܪܐ ܡܨܥܝܐ، ܘܐܢ ܕܝܠܗ ܥܘܡܪܐ ܙܥܘܪܐ ܝܠܘܦܢ. ܐܟܐ ܝܠܗ ܟܢܘܫܝܬܐ، ܘܐܢܐ ܟܢܘܫܝܬܐ ܡܕܟܪܚ ܠܗ ܐܠܝܟܘܢ ܚܕ ܒܬܪ ܐܚܪܬܐ. ܘܐܢܐ ܪܘܟܒ̈ܐ ܟܠ ܚܕ ܡܢܝܗܝ ܐܝܬܠܗ ܐܢܢܩܝܘܬܐ ܓܘ، ܡܐܟ ܕܐܡܪܚ، ܟܢܘܫܝܐ ܩܘܪܕܝܐ ܩܐ ܦܠܚܬܐ ܕܐܢܐ ܫܟܝܢܐ. ܐܟܐ ܐܝܬܠܢ ܝܠܘܦܢ ܪܘܟܒܐ ܥܘܡܪܝܐ، ܐܝܬܠܢ ܠܦܘܬ ܟܢܘܫܬܐ ܥܘܡܪܝܬܐ. ܘܐܢܐ ܥܘܡܪ̈ܐ ܡܕܟܪܚ ܠܗ ܐܠܝܟܘܢ، ܚܙܚ ܐܝܢܝ ܝܠܗ ܥܘܡܪܐ ܓܘܪܐ ܘܐܝܢܝ ܝܠܗ ܥܘܡܪܐ ܙܥܘܪܐ ܘܐܝܢܝ ܝܠܗ ܥܘܡܪܐ ܡܨܥܝܐ. ܐܟܐ ܐܝܬܠܢ ܟܢܘܫܬܐ ܕܥܘܡܪܐ ܫܟܝܢܝܐ، ܐܝܬܠܢ ܟܢܘܫܬܐ ܕܥܘܡܪܐ ܙܥܘܪܐ. ܐܟܐ ܕܐܘܐ ܟܢܘܫܬܐ ܕܥܘܡܪܐ ܙܥܘܪܐ ܐܬܚ ܚܙܚ ܡܢ ܕܐܝܢܝ ܫܢܬܐ ܗܝ ܡܚܫܒܢ ܘܗܠ ܐܝܢܝ ܫܢܬܐ، ܘܥܘܡܪܐ ܡܨܥܝܐ ܙܐ ܗܕܟ ܘܐܦ ܥܘܡܪܐ ܓܘܪܐ، ܒܫܪܚܚ ܠܗ ܐܠܝܟܘܢ ܚܕ ܒܬܪ ܐܚܪܬܐ ܠܐܟܐ. ܐܝܬܠܢ ܟܢܘܫܬܐ ܕܥܘܡܪܐ ܙܥܘܪܐ. ܚܕ ܟܢܘܫܬܐ ܕܥܘܡܪܐ ܙܥܘܪܐ. ܐܟܐ ܓܘ ܐܩܠܝܡܐ، ܡܐܝܟܐ ܚܒܫܐ ܠܢ ܐܝܐ ܟܢܘܫܬܐ؟ ܡܢ، ܝܥܢܝ ܕܐܡܪܚ ܠܬܚܬ ܡܢ 20 ܫܢ̈ܐ. ܝܥܢܝ ܚܕ ܦܪܨܘܦܐ ܕܗܘܐ ܠܗ ܠܬܚܬ ܡܢ 20 ܫܢ̈ܐ. ܘܐܢܐ ܗܘܐ ܐܘܐ ܠܦܘܬ ܡܘܢܝܐ ܕ1987، 1987 ܝܠܘܦܢ. ܠܕܐܘܐ ܦܘܬ ܡܘܢܝܐ ܕ1987 ܡܛܐ ܠܗ ܦܚܡܘܬܐ ܠ 57 ܓܘ 100. ܝܥܢܝ ܦܚܡܘܬܐ ܕܫܒܪܐ. ܝܥܢܝ ܥܘܡܪܐ ܙܥܘܪܐ. ܦܚܡܘܬܐ ܕܝܗ ܡܛܐ ܠܗ ܠ57 ܓܘ 100، ܘܐܝܐ ܐܢܢܩܝܬܐ ܝܠܗ ܝܠܘܦܢ، ܐܝܐ ܦܘܬ ܚܘܫܒܢܐ ܕ87، ܘܐܘܐ ܥܘܡܪܐ طبعا ܓܘ ܐܩܠܝܡܐ ܕܟܘܪܕܣܬܢ ܝܚܒܫ ܠܐܘܐ ܓܒܐ.